መርሐባ ብኩም ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት እብ ወክድ ስቱድዮና ናይ እላ ሰዓት ትግሬ አክባር ትግሬት ለልትቀረእ እቱ ወክድ ታምም ሰበት ሀላ። ናይ እላ ሰዓት አክባር እግል ቀድምኩም ቱ። ከሰልፍ ለዐበይ ርእስ ለአክባር። እርትርያ ወደውለት ሳይን ሉቺያ ዮም 16 ሰብተምበር ረስምየት ዕላቀት ዲፕሎማስየት አሰሰያ። እት ምዴርየት ገለብ ዐቂብ ርዝቅ ዕጨይ ወሐይዋናት ከደን ለተአትናይት ፍገሪት ትትረከብ ምኑ ክም ህሌ ሸረሐ። እት አቅሊም ምግብ ዲብ ሕቁቅ አጀኒት ወማኔዕ ዴራይ ለመድ ለረከዘት መሓደረት ተህየበት። ሽቁል ፈጊር ዴሽ አሜሪካ ምን ኒጀር ዮም 16 ሰብተምበር እብ ረስሚ ክም ተመ ሸረሐ። ጀርመን ዝያድ 110 ሚልዮን ዶላር ለዐውለ ሱቅ ሰደይት ዕስክርየት እስክ ዩክሬን ክምሰል ትልእከ ተአመረት። እት ሚያንማር እብ ሰበት ሰረፍሪፈት ያጊ ለሞተው አንፋር ዕልቦም ዲብ ሐድ 204 ክምሰል ዜዳ ተሐበራ። አክባር ተፍሲል። ኤርትርያ ወእት ምውዳቅ ጸሓይ ካሪብያ ለትትረከብ ደውለት ሳይን ሉቺያ፣ ዮም 16 ሰብተምበር ረስምየት ዕላቀት ዲፕሎማስየት አሰሰያ። ዲባ ዲብ ሳብት መክተብ ሚስዮን ኤርትርያ ዲብ መነዘመት መጅልስ ቅራን እተ ገብአት ዓደት፣ ዕላቀት ክልኢተን ለድወል ለለአተርድ ንየት ወገለድ ለለአክድ ወሳይቅ ፈረመ። ለወሲቀት እብ ጀህት ኤርትርያ ሳብተት ሰፊረት ዲብ መጅልስ ቅራን አሰይደ ሶፊያ ተስፈማርያም ወእብ ጀህት ደውለት ሳይንት ሉቺያ ሄኒ ሳብተት ሰፊረት እት መጅልስ ቅራን ሙኒሳ ራምፓሊ ፈረመያሃ። እተ መናሰበት ሰፊረት ሶፊያ ወሰፊረት ማኒሳ፣ እለ ሐዳሽ ሽራከት እላ ዲብ ሙስተቅበል ለሔሳ መፍሁም ተእሪክ ሕድ፣ ዓዳት ወምራድ ለትካልቅ ንየት ለትወዴሕ ክምሰልታ፣ ክምሰልሁመ ዲብ ሙስተቅበል ለልትጠወር ዕላቀት ክልኢተን ድወል እት አግደ ሄኒ ተጃረት፣ ተዕሊም፣ ሲያሐት ወዐማር በክት ለካልቅ ክምሰልተ ሸርሐያ። ለወሲቀት እብ ተውሳክ ዲብ መነዘመት መጅልስ ቅራን ወእድንያይ መራሕል ለሀላ መዓወናት ክልኢተን ዶር ዐቢ ክምሰል በ አትአመረያ። ደውለት ሳይንት ሉቺያ እት ምውዳቅ ጸሓይ ካሪብያ ለትትረከብ ደውለት ተ። እተ ምዴርየት ገለብ ምጅተማዕ ወድዮ ለህለ ወራታት ዐቂብ ወሸትል እት አፍረዮት ርዝቅ ዕጨይ ወንዋይ ከደን እብ ዓመት ዕጨይ በዲር እብ ፍንቱይ ለተአትናይት ፍገሪት ትትረከብ ምኑ ክም ህለ ሸረሐ። መስኡል መራቀበት ዕጨይ ወሐይዋናት ከደን ናይለ ምዴርየት አሰይድ መሐመድ አቡበከር፣ ሸዐብ ወመአሰሳት ሕኩመት እንደ ትመቃርሐ ወድዮ ለህለ ሽቁል ክምሰልሁመ ፈዛዐት ምጅተማዕ ዲብ ዐቂብ ርዝቅ ዕጨይ ዲብ ዘይድ ሰበት መጽአት፣ መሻረከት መአያ ዲብ በርናምጃት ዐማር ውቅል ክምሰል ተአከደ። እብ ሰበት ለገብእ ለህሌት ፊራሮ ዲብ ደዋይሕ ምሕላብ፣ ጋድማይ፣ ሽቢህ መዲነት ገለብ፣ ገርበት ወገርገር፣ ሓለት ዕጨይ በዲር እሰነ መጽእ ክምሰል ህሌት እንደ አሸራ፣ ዲብ መርከዝ ሸትል ገለብ እንደ ዳላ እተ ደዋይሕ ልሸተል ለሀላ ዲብ ክል ምስል ዕጨይ ጠቢዐት እንደ ገብአ ዲብ ርዝቅ ዕጨይ ለልትሐመድ ዶር ለአገደ ክም ሀለ ሸርሐ። ህቱ እንደ አትላ፣ እግል ሰርገሎትላ በርናምጅ ሸዐብ፣ ሸቃለ ሕኩመት ወቅዋት ድፋዕ ዝያድ ክምሰል ሻርኮ፣ እዳረት ውዛረት ሐርስ ወውዛረት ድፋዕ ሄኒ ምስል ፈሬዕ ርዝቅ ዕጨይ ወሐይዋናት ከደን ክምሰል ሸቁ አከደ። እት አቅሊም ምግብ እብ ወከይል አፍርዓት ውዛረት ዓፍየት ወዐመል ወደሐን እጅትማዕየት ለትነዘመት ሕቁቅ አጀኒት ወመኔዕ ለረከዘ ዲብ ዴራይ ዓመት ለገብአ መሓደረት ተመ። ዲባ በዐል መቅደረት ዓፍየት ሸዐብ ሲስተር አርያም እግል ስካን ምዴርየት ትራቨሎ ተሀበቶ ሸሬሕ፣ አጀኒት እስክ ስነት አዳም ባጽሖ ለትትሐዘ መራዐየት ዋልዴን ክምሰል ተትሐዝዮም እንደ አሸረት፣ ክሽቦ አንሳት እብ ቃኑን ኤሪትርያ ክምሰል ጀሪመት ክምሰል ልትነሰእ ሐበረት። ህተ እንደ እትሌት አጀኒት አሳስያይ ሕቁቅ ዓፍየት ወተዕሊም እግል ልርከቦ ክምሰልሁመ ደረሰ አንሳት ምን ተዕሊም ለልሐርም ዴራይ ለመድ እብ ዓመት ህዳይ ተሐት ዕምር እብ ፍንቲት እግል ዳፍዖት ፈዛዐት ምጅተማዕ ምህም ክምሰልተ አትፋቀደት። በዐል መቅደረት ደሐን እጅትማዕየት አሰይደ ለቱ አብርሃ እብ እንክራ፣ ዋልዴን እብ ፍንቲት ምስል ምስክና ለነብሮ አጀኒት ዝያድ እህትማም እግል ልሆቦም ዲብ ክርዓት ዴራይ ለመድ ዶሮም እግል ለአግዶ ሄነ አትፋቀደት። ሙዲረት ምዴርየት ትራቨሎ አሰይደ ልኡል እስራት ሄኒ፣ ለመሓደረት ዴብ ፍዕል እግል ትውዓል ዶሮም ወመታብዐቶም ክምሰል ለአተላሉ ላኬት። መሽተረከት ሴድያይ አፍካር ሐቆለ ሀበው፣ እግል ዐቦት ርያደት ሕምሰ ናቅፋ ሰደይት ማል ወደው። ለመሓደረት ቀደም እላ ዴብ ብዕድ ምዴርያት ህይብት ክምሰል ዐለት ለትፈቀድ ቱ። እት መዲነት ከረን እዳረት ደዋይሕ ባሕስስ ለሀላ መርከዝ ዓፍየት ዋሊኩ ታመት ክድመት እተ ለህይብ ዲባ ደረጀት ክምሰል ጠወራ መትናፍዐት ሸርሐው። ህቶም እተ ሀበዉ ረአይ ቀደም እላ ክድመት ላቦራቶሪ እግል ልርከቦ እስክ መርከዝ ዓፍየት ጆኮ ወእስፕዳልየት ከረን ገይሶ ክም ዐለው እንዴ ሸርሐው፣ እትሊ ወክድ እሊ ምን ቅሩብ ክድመት ሰኔት ረክቦ ክም ሀለው ሐበረው። መስኡል ለመርከዝ ነርስ የርጋው ገብሩ አሳስያይ ክደማት ዓፍየት ክምሰልሁመ ክደማት ላቦራቶሪ ወብዕድ ክምሰል ለህይብ እንዴ ሐበረ፣ እት ክል አምዕል ቀደም ክደማት ለልህዩበ መሓደረት ዓፍየት ዲብ ዳፍዖት አምራድ ዶር ተአገዴ ክምሰል ህሌት አፍሀመ። እት ደንጎባ፣ ዓፍየት ምጅተማዕ ምና ለለዐዴ አምራድ እግል አድመኖት ምስትርሓት እብ ፋይሕ እግል ልሻቄ፣ መአከቢ ግማመት እግል ልዳሌ ወዐመሴ ህይኒ መታብዐት እግል ልውደያ ፋና። አንፋር ወጠንያይ ሴራር ዕስክርየት እባ ለለአቀብል ደም ለኢተአቀብል አርወሐት እግል አንገፎት ዮም 19 ሰብተምበር ደም በርዐው። እት ወክድ ከረም እብ ርትብት ደም ዲብ ለሀይቦ 66 ሰነት ዋድያም ክም ሀለው መስኡላ እዳረት ወጠንያይ ሴራር ዕስክርየት ተለንቴ አማንኤል ንረአዩ ሐበራ። ለበርናምጅ ደረሳ ዲብ ዕርፍ ከረም እት ሀለው ቱ፣ ዲብ ወጠንያይ ባንክ ደም ለሳድፍ ሕደ ደም እግል አርሀዮ ሰበት ገብአ፣ ብዕዳም መአሰሳትመ ሕድ ለመስል ምስዳር እግል ልንስኡ ፋና። ለአንፋር እብ ጀህቶም፣ እትሊ አንገፎት አርወሐት ወአምሮት ዓፍየትከ ለከምክም መክሰብ ለቡ በርናምጅ ምን ሻረከው ሕቡናም ክምሰልቶም አከደው። አክባር ዐድ እትላ ታምም ሀላ፣ ኮላ መትዐደይት አክባር ካርጅ። ሸቁል ፈጊር ዴሽ አሜሪካ ምን ኒጀር ዮም 16 ሰብተምበር እብ ረስሚ ክምሰል ተመ ሸረሐ። እብ አሳስ ሐብሬ ቅያዳት ዴሽ ክልኢተን ድወል አሜሪካ እታ ደውለት እት ፍርርቱ ለዐለት ዴሻ ወዓፍሽ ዴሻ ክምሰል አፍገረት ተአመረ። ዴሽ አሜሪካ ዲብ ኒጀር ለዐለ ዲቦም ክልኦት መዐሳክር ምና ሐልፋ ወሬሕ ሰቡዕ እግል ልሰለም ክምሰል አስተብደ ተአመረ። ሕኩመት ኒጀር ዴሽ ካርጅ ምን ደውለታ እግል ልፍገር ምን ሰልፍ ናይ እላ ሰነት ጎነ ሐቆላ ላኬት ክልኢተን ለድወል ዲብ ወሬሕ ማርስ እግል ልፍገር እትፋቅየት ዋድያት ክምሰል ዐለ ለልትፈቀድ ቱ። ሕኩመት ኒጀር ምን ሰነት 2012 እት አርዳ ለዐላ ዴሽ ፈረንሳ እት 2023 ክምሰል አፍገረት ተቃሪር ለሐብሮ። ጀርመን ዝያድ 110 ሚልዮን ዶላር ለዐውላ ወሱክ ሰዴት ዕስክርየት እስክ ዩክሬን ክምሰል ትልክ አትአመረት። ለአስልሐት፣ ታንኪታት ወመካይን መዳፍዕ ለከምክም ሰደይት እተ ለአቀርበ ወክድ ክምሰል ገብእ ውዛረት ካርጅየት ጀርመን ሐበረት። ቀደም እላ ዘበናይ ታንኪታት ወላ ልትፈጀር አስልሐት ለትከምክም ሰደይት ዕስክርየት እስክ ዩክሬን ናድአት ክምሰል ዐለት ለሸርሕ ጀርመን፣ አሰር አሜሪካ ለዐቤት ሰደይት ዕስክርየት እስክ ዩክሬን ለነድአት ደውለት ክምሰልታ ተቃሪር ለሐብሮ። አሜሪካ ዝያድ 100 ቢልዮን ዶላር ለነድአት ዲብ ገብእ፣ ጀርመን ሄኒ ሐድ 20 ቢልዮን ዶላር ሰደይት ዕስክርየት እስክ ዩክሬን ክምሰል ነድአት ለትሐበረ። አሜሪካ መሳፈት ረያም ለልትፌተት ሚሳይል እስክ ደውለታ እግል ትልአክ ክምሰል ቀድር ልሸራሕ ሰበት ሀላ፣ ለዝያድ ክልኤ ሰነት ወሰር ዋዲ ለሀላ ሐርብ ብዕድ እትጃህ እግል ኢልጽበጥ ሸክ ክምሰል ሀላ ልትአመር። እት ሚያንማር እብ ሰበት ሰረፍሪፈት ያጊ ለሞተው አንፋር ዕልቦም ዲብ ሐድ 240 ክምሰል ዜዳ ሰብ ማዝ ደሐን መደንየት ናይላ ደውለት እንደ አሸረያ ወሳይል እዕላም ሐበረያ። እባ ብቆት ርዕዳይ ምድር ለሰበበት ሰረፍሪፈት ዝያድ 80 ብዕዳም ደህዮም ባዲ ሰበት ሀላ ዕልብ ማይታም እግል ልወስክ ክምሰል ቀድር ልሸረሕ ሀላ። እምበል እሊ እባ ብቆት ብንየት ተሕትየት ወብዕድ እብ ዓመት ወአብያት እብ ፍንቱይ ከሳር ዐባይ ጃሪ ሰበት ሀላ፣ ሐድ 630 አልፍ ነፈር እደ ጋብአት እቶም ክምሰል ህሌት ሰብ ማዝ ሚያንማር ሐበረው። ሰረፍሪፈት ያጊ ቀደም እላ ዲብ ፊሊፒንስ፣ ቻይና፣ ቬትናም ወሎአስ ዝያድ 400 ነፈር ክምሰል ቀትለት ተቃሪር ለሐብሮ። ሓይሳም ወሓይሳት መተቅብለት አክባር እንደ አትመምኮ ቀደም እሳረሕ ምንኩም እግል ዳርስ አክባር። ኤሪትርያ ወደውለት ሳይን ሉቺያ ዮም 16 ሰብተምበር ረስምየት ዕላቀት ዲፕሎማስየት አሳሰያ። እት ምዴርየት ገለብ አቂም ርዝቅ ዕጨይ ወንዋይ ከደን ለተአትናይት ፍገሪት ትትረከብ ምኑ ክም ህለ ሸረሐ። እት አቅሊም ምግብ ዲብ ሕቁቅ አጀኒት ወማንዕ ዴራይ ለመድ ለረከዘት መሓደረት ተህየበት። ሸቁል ፈጊር ዴሽ አሜሪካ ምን ኒጀር ዮም 16 ሰብተምበር እብ ረስሚ ክምሰል ተመ ሸረሐ። ጀርመን ዝያድ 110 ሚልዮን ዶላር ለዐውላ ወሱክ ሰደይት ዕስክርየት እስክ ዩክሬን ክምሰል ትልክ አትአመረት። እት ሚያንማር እብ ሰበት ሰረፍሪፈት ያጊ ለሞተው አንፋር ዕልቦም ዲብ ሐድ 240 ክም ዜዳ ተሐበራ። ናይላ ሰዓት አክባር ትግረይት እትላ ታምም ሀላ። ምስል ለተሌ በርናምጃት ተለቪዝዮን ኤሪትርያ ምሴት ኬር ወበርከት።